ဘဝကိုတနည်းတစ်ဘဝအပြင်ပို့ပြီးတော့အေးချမ်းမှုတည်ငြိမ်မှုလေးနေမှုရှိအောင်အထည်ပဲရှိအောင်အင်မတန်ရှုပ်ထွေးလာတဲ့ဒီခေတ်ကြီးမှာရှင်းရှင်းလေးနေတတ်အောင်အဲ့လိုစိတ်မအေးစရာကောင်းတဲ့ခေတ်ကြီးမှာစိတ်အေးအေးလေးနေတတ်အောင်ဘယ်လိုနည်းနဲ့နေမလဲဆိုတာလေးကိုသိစေချင်တာအဲ့တော့တချို့လည်းပဲကြိုးစားပြီးတော့နေ့စဉ်ပဲကိုယ့်ရဲ့ daily life တတ်နိုင်တဲ့လောက်တတိလေးနဲ့သိပြီးတော့နေသွားတဲ့အတွက်ကြောင့်ထိုင်လျောက်တော့တက်တာကိုရကြတယ်ဆိုတာကြားတယ်ဒီလောက်ဆိုရင်ကိုပဲအကျိုးကမနှဲလှဘူးဆိုတော့ဘုရားရဲ့တရားကနည်းနည်းလို့ရင်နည်းနည်းတော့အကျိုးရှိတယ်ဒါပေမဲ့တခုတတိထားမိစေချင်တာကတော့နည်းနည်းလှုပ်တဲ့လူနဲ့နည်းနည်းမှမလှုပ်တဲ့လူနဲ့ကတော့တော်တော်ကြီးကိုကွာပါတယ်အဲ့ဒါတော်တော်သဘောပေါက်စီနည်းနည်းလေးတချို့ဒီနေ့ဥမာ15မိနစ်နှစ်ချိန်လောက်တရားထိုင်တဲ့လူတွေဒီနေ့တားလုံးမှာတွိုင်းနိုင်နဲ့10မိနစ်2မိနစ်5မိနစ်လောက်လှုပ်တဲ့လူတွေတော့မှာနှစ်ကြာလာတဲ့ခါမှာပူပြီး easy တည်နေတာတွေ့ရတယ်။ဒေါကရံခန္ဓာကြီးပူရှိလာတာတွေ့ရတယ်။ငြင်းချင်းညချင်းချက်ချင်းကြီးတော့တရားထုတော့ရမှာတော့ပါ။အဲ့ဒါကတော့ဒီထက်ပိုကြိုးစားမှရတယ်။ဘုရားအဲ့ဒီအဆင့်ကိုမရောက်သေးခင်ဒီကြားထဲမှာပဲအထက်လျောက်စိတ်ချမ်းသာကိုချမ်းသာဖြစ်ဖို့စိတ်ချမ်းသာကိုချမ်းသာဆိုတာကတော့တော်တော်ကြိုးစားရင်တော့ဖြစ်ပါတယ်နော်။ဒါတော့တဆင့်ရှိရောက်ပြီးပြောရင်တော့စိတ်ဆင်းရဲမှုကိုဆင်းရဲမှုနည်းဖို့ပါပဲ။ချမ်းသာရလားလို့မေးရင်တကယ်တော့တော်ဖြေရခဲ့ပါတယ်။ဘာကိုချမ်းသာလို့ခေါ်တာလဲ။တစ္ဆာလေးပါးမှကြည့်။ဒုက္ခတစ္ဆာရှိတယ်နော်။သမုဒယတစ္ဆာရှိတယ်။និရောဓတစ္ဆာရှိတယ်။မဂ္ဂတစ္ဆာရှိတယ်။ဒုက္ခတစ္ဆာမရှိဘူး။និရောဓတစ္ဆာတကယ်တော့ဒုက္ခတစ္ဆာမဟုတ်ဘူး။ဒုက္ခនិရောဓတစ္ဆာလို့ခေါ်တာတကယ်အပြည့်စုံပြောတယ်နော်။ဒုက္ခရဲ့ချုပ်ငြင်းခြင်းပဲ။အဲ့ဒါကိုပဲဒုက္ခလို့ခေါ်ရင်ခေါ်လို့ခေါ်နေတာပဲနော်။အဲကြောင့်ဒုက္ခတစ္ဆာရဲ့လို့မရှိဘူး။ဟောဒုက္ခနည်းအောင်ညီဖို့ဘူးပဲ။ဥတီချထားရအဲ့တော့နည်းနည်းတော့ပြောပြပါဦး။ပြီးတော့များများတော့လည်းဘလို့ဖြစ်ပါဦးခင်ဗျာ။ဒါမှလည်းလို့ဒီနေ့လုံးတတိယကတ်မိအောင်လို့တော့တတ်နိုင်သူကြိုးစားတဲ့ခါကျတော့ဟိုမေ့ဝါလိုက်ပြန်ကတ်လိုက်ပေါ့အဲ့လိုဖြစ်နေပါလေခင်ဗျာ။ဟိုတပည့်တော်ကနိုင်ငံတော်ဝင်လည်းထမ်းနေရတဲ့ခါကျတော့ဟိုရက်ကြီးလာများခွင့်နေပါလေမရတာလည်းပါပါလေခင်ဗျာ။နောက်ပြီးတော့တပည့်တော်မှဟိုအရင်နဲ့ပို့ပြီးတော့ထူကြတာတော့လူဆိုတာများသောဖြင့်အသက်40ကျော်လို့ရှိရင်ရုပ်ပိုင်းဆိုင်ရာတွေကြာဆင်းတယ်လို့ဒါစာရင်းမှာတွေ့ရပါတယ်ဗျာ။အဲတပည့်တော်အသက်40ကျော်လာတဲ့ခါကျတော့ရုပ်ပိုင်းဆိုင်ရာကလည်းဒီလောက်မကြပဲနဲ့နောက်စိတ်ပိုင်းဆိုင်ရာကလှုပ်လှုပ်လိုက်တဲ့ခါကျတော့ဒီပြုံးမှသူမိဘတွေပဲမရှိတဲ့ခါကျတော့ဘာပဲပြောပြောမိဘမရှိတဲ့ချိန်ခါနဲ့အသက်နဲ့ဆိုလို့ရှိရင်တပည့်တော်တော်တော်လေးစိတ်ဆင်းရဲကြကောင်းမယ့်ချိန်ဖြစ်ပါတယ်ဗျာ။ဒါမှလည်းတော့ဒီတရားတွေနဲ့ဆရာတော်တွေရဲ့ကျေးဇူးတွေပေါ့ဗျာ။အားလုံးဆရာတော်တို့ကဲဆိုတော့အဓိကသူတို့ဆင်းရဲကျေးဇူးတွေကြောင့်ဒီလုတ်တင်လုတ်လိုက်ရတဲ့ခါကျတော့အခုစိတ်ကတက်တက်နေပြန်ဗျာ။အရင်ကစိတ်တက်နေပြီးတော့ကြာညာမြည်လို့ရှိရင်လည်းတက်ပြရတယ်ဖြစ်သွားတယ်ဗျာ။အဲဒီပြောကခဲခဲလို့ခွင့်ရချေဒီပါရလို့ရှိရင်တရားကိုအားထုတ်ပြီးတော့တရားလူတရားမြတ်ရအောင်ကြိုးစားမယ်လို့လည်းတနေ့ချန်ချတာပါလေ။အခုလုတ်နေတော့လုတ်ကြည့်တော့လည်းပဲအကျိုးရှိတာတွေ့တော့အားတက်လာတယ်ဟုတ်ပါဗျာ။အဲခုနဒီမကြီးပြောတဲ့အထဲမှာဗားတဲ့အချက်ချက်ကိုပို့ပြီးတော့တတိထားမြောပြောကြည့်ပါအသက်40ကျော်လာရင်ဘာဖြစ်ဖြစ်ခန္ဓာကိုယ်ကနည်းနည်းတော့ကြာသွားကြာပြီ20အစိတ်တုံးရနေတော့လုံးလုံးကိုမကြည့်တော့ပါဘူးနည်းနည်းတော့ကြာသွားသို့တော့ဒီခန္ဓာကိုယ်ဘက်ကအင်အားတွေနည်းနည်းကျနေတဲ့အခိုက်မှာစိတ်ဓာတ်အင်အားတွေကတက်နေမှာပဲနောက်ခုကနည်းနည်းတော့ balance ဖြစ်သွားတယ်သို့မဟုတ်ရင်ဒီ40ကျော်ကနည်းနည်းစိတ်ဓာတ်ကြာစားပြုတဲ့အရာဖြစ်နေတယ်40ကျော်ဆိုရင်လည်းတချို့လည်းပဲကိုယ်ကြီးမှန်းထားတာတွေဖြစ်လာတယ်လည်းရှိတယ်တချို့လည်း40ကျော်တောင်မှဘာမှထင်တယ်လို့မဖြစ်တယ်လို့လည်းရှိတယ်။အဲ့တော့ထင်တယ်လို့ဖြစ်လာတဲ့လူဘက်ကကြည့်မယ်ဆိုရင်တော့မှဒီခုလာရင်တော့လမ်းမှာဘုန်းကြီးတို့ကပြောလာသေးတာ။ကိုယ်ယဉ်မှန်းထားသလောက်စီးပွားဥစ္စာတို့ဘာလို့အတင်းတင်းပြည့်စုံလာတာတောင်းမှရောင်းနေလဲဖြစ်နေတာဒါပဲလား။နောက်ထပ်ဘာလို့အောင်။အဲ့ဒါလို့နော်လမ်းပျောက်သွားတာရှိတယ်ဗျ။အဲကြောင့်40ကျော်ကြမှလမ်းပျောက်တဲ့လူရှိတယ်။အကြောင်းတုံးဆိုတော့ကိုယ်ငယ်လေးတုန်းကမိဘကကြောင်းနေကြောင်းနေဆိုတော့ကြောင်းနေတယ်။မိဘထားပေးတဲ့ဥတီချက်ကိုကိုယ်ကလက်ခံတာ။နည်းနည်းကြီးလာတော့လည်းပဲငါပညာတတ်ဖြစ်မှဘွဲရမှာဓမ္မငါရဲ့ရှိရေးစားဖို့နေရေးအစစရေးအစဉ်ပြင်းမဲ့ဆိုတော့ပညာရေးကိုကျူးစားတယ်ဒါဥတီချက်ဖြစ်နေပြန်ပြီဘွဲရတဲ့ခါကျတော့ငါအလုပ်ကောင်းကောင်းလုပ်မှဖြစ်တယ်နော်ညာကောင်းကောင်းမှတရားဝင်ငွေကောင်းကောင်းရအောင်ကျူးစားတယ်တချို့လည်းကိုယ်ပိုင်လို့တချို့လည်းအမှုတန်းပေါ့လေဒီလိုလုံရင်လုံရင်းနဲ့လာလိုက်တာတချို့အင်တော်နေပါတယ်ကြားလို့ဒါရီတမီတွေရပြီတချို့လည်းအင်တော်တော့မကြဘူးပေါ့ဒီလိုနဲ့40ကျော်လာတဲ့ခါကျတော့နောက်ထပ်ဘာကိုရည်မှန်းရမလဲဆိုတာမှန်တယ်ပစ္စည်းဥစ္စာရနိုင်တယ်လို့အသင့်တင်တော့ရတယ်ဒီတက်ကိုပြီးတော့
ยาบุเลยเว้ยเนี่ยปูจูซ่ายเนาะยาจริงอ่ะชุบเลยเว้ยจูซ่ายเลยยาบุอ่ะลาๆไม่ชื่อหรอกเดี๋ยวเราไปยันเนี่ยเอาลูกเข้ามายิ้มมั่นเจ๊กันเนี่ยเปี่ยวตัวเลยผิดอ่ะดีโลเจ้าเนี่ยปัดตัวเอาเองจะเข้าตรงมาโหอนาคตไหนงาเสียวนี้เปี่ยวเจ้าไม่เช็คกันบ่เตียลิตัวพอแก่กูบ่เอ้าไกลเรียกเราน้ําเปี่ยวดูโหลน้ําไม่ไปเลยกองแล้วกองมาได้นะเลยเนาะ 40 ปัญญาชินจีเมียเนี่ยตัวตู้เนี่ยน่ะอยู่เจียอ่ะมิดไลฟ์ไครซิสอ่ะพี่ล่ะมิดไลฟ์ไครซิสมันยุคใบมา 40 ใบมานะคุณลงผิดเนาะยุคก็เนเน่จะเส้นเนี่ยเป็นหยอดเลยงาเส้นดอกหยอดเลยปูติดาตู้เนี่ยธรรมะยี้สวยปูติอิจิเจไครซิสไปไอ้เฉยเนาะบอกว่าตะคู่โหชัปเตอร์ตะคู่เปลี่ยนตัวเลยบอกว่ากันน่ะตะคู่เปลี่ยนมาดิจะเลเซงา ที่เราไม่ไลฟ์ไครซิสมันผิดตาไปไอ้เฉยมาดีเตียอะทุกข์อคันชิท้าลงสิเนาะอิมตันตัตตาเลยโยมพ่อเองตะแกกูยอมเลยผิดตัวดิเพรสชั่นอิจิเจขึ้นในนั้นอยู่เออคุณน่ะตะไมมาซ้ําจีပြောตัวได้เฉยมาดีเฉยเลยตะคู่ปานน่ะอทุธีทาวุตึนแล้วกูก็ปูเปลี่ยนซ้ําสิจิไปดีเฉยมางาบาวดันโมทาเลยเออตันโมทาเลยสรอกอะเตยเยกูไลฟ์ก็เปลี่ยนตัวได้เนาะอติญญาเยยิ้งเจ็ดหมู่นู่นแหละหมู่มาไลฟ์ก็เลยเว้ยเปลี่ยนตัด ကိုအင်မတန်ငယ်တုန်းကဘာဝတံမိုးထားတယ်လို့မေးမိဘနဲ့ပတ်ဝန်းကျင်အတိုင်းဝဲနဲ့ဆရာသမားတို့ကဒါလုတ်တင်တယ်ဒါလုတ်ကောင်းတယ်ဒါလုတ်ရင်ကျိုးရှိတယ်ဒါလုတ်ကိုတိုက်တွန်းတာနဲ့ပဲသူတို့ကြိုက်ကိုလိုက်ပြုတ်တာနည်းနည်းကြည့်လိုက်ခါကျတော့ကိုယ့်ဟာကိုယ်နှလုံးပါစဉ်းစားပြီးတော့ငါဘာဝတံမိုးထားမလဲငါဘာဝဥတီချက်ထားမလဲဆိုတော့ဥတီချက်တခုထားပြီးတော့ကျူးစားကြတယ်လုတ်ကြတယ်နော
တယ်ဒီထက်တက်ကြီးသွားပြီးထားပါတော့တက်60ကျော်သွားပြင်းစင်းသွားပြီအဲ့ဒီကြဘာဝူတီချက်ကဝူတီချက်ကပျောက်တော့မှာနော်အဲ့အဲ့ဒီချိန်ကျမှဘူးပြီးတော့ခံခဲ့တကယ့်ကိုဘဝအတိတ်ပဲမဲပြင်းစရာအတန်ကောင်းတနာဝယ်အတန်ကောင်းသွားတယ်အဲ့တော့အသက်ရပြောင်းလဲလာတဲ့နည်းမြာကိုယ့်ရဲ့ဝူတီချက်ကိုယ့်ရဲ့ value ကပြောင်းရမယ်မပြောင်းရင်မဖြစ်ဘူးဒါအတိုက်ရတဲ့တခုတည်းပုံတွေပုံတော့အတိညာနှုတ်ရုပ်မှလည်းဘူးတည်ပါလေအချို့အသက်20ကျော်လောက်နဲ့ကိုပဲအတိညာနဲ့ရင်းချက်တဲ့အတွက်ကြောင့်သူ့ရဲ့ values ကအခြားလူတွေရဲ့အသက်50 60လောက်ထိရင်းချက်တဲ့သဘောရောက်တယ်အမှန်တန်အစင်းမြင့်တဲ့ဟိုဥတီချက်ကြီးမှန်ချက်ကြီးထားလာတယ်လေးလေးနက်နက်အတိညာနဲ့ရကျင်တဲ့စိတ်တွေဖြစ်လာတယ်ကြောင့်ကိုယ့်ကိုယ်ပဲမြန်ပြီးတော့မေးဖို့စမ်းသပ်ဖို့ရငါရဲ့ values တွေပါလေငါဘာဝတန်ဖို့ထားတယ်နာငငယ်တို့ကတံပိုးထားတာဒီဘုပဲအခုချိန်ထိဆက်ပြီးတံပိုးထားနေသေးသလားအဲ့ဒီတိုင်းဆိုရင်တော့လူငယ်တွေနဲ့အပြန်လို့ရတော့တကယ်နိုင်မှာမဟုတ်ဘူး။နောက်အသက်ကြီးသွားလို့60 90ကျတော့မလုပ်နိုင်တဲ့ကဘယ်နဲ့လုပ်မလဲ။ဆိုတော့အင်တန်ရင်းနေနေတည်တဲ့ဒကာကြီးတွေတချို့ရှိတယ်။ငငယ်တို့ကပြောရမယ်ဆိုရင်တက္ကသိုလ်မှာတော့ first ရခဲ့တဲ့ဒကာကြီးတယောက်ပြည်တာရှိတယ်။သူကဘယ်လောက်ထိအောင်တော်လဲဆိုရင်14နှစ်နဲ့တက္ကသိုလ်ရောက်တယ်။နော်။ဆယ်တန်းအောင်နဲ့14နှစ်နဲ့ဆယ်တန်းအောင်တက္ကသိုလ်ရောက်တယ်။တက္ကသိုလ်ရောက်တော့အဲ့ဒီခေတ်ကဟိုလည်းရေမရသေးဘူးနော်အဲ့တော့သူ့ကိုတရားဝင်တက်ကတူမှာဆင်းသွင်းခွင့်မရဘူးတရားမဝင်တော့ကျောင်းတက်ခွင့်ပေးတယ်သူတို့တက်ကတူကပမခကြီးကိုချုပ်တယ်နော်အဲ့တော့တရားမဝင်မနဲ့ကျောင်းတက်ရကျောင်းတက်ပြီးလို့16နှစ်ပြည့်တဲ့အချိန်ကြာမှာတရားဝင်ဆင်းရင်သူ့ကိုတွန်းလိုက်တယ်အဲ့တော့သူက16နှစ်မှာဘွဲရဘွဲရပြီးအလုပ်ဝင်လို့တော့လည်းပဲသိကြိုးစားတယ်နော်အသက်30ကျော်မှာရန်ကုန်တိုင်းမှာဒုတိယအကြီးဆုံးအဲ့လောက်တိအောင်ထူးကျင်တဲ့ပုဂ္ဂိုလ်နော်ပြုတော့အမှုတားကနေထွက်လိုက်ပဲဂုံကြီးတွေပါနေထောင်လိုက်တာအတော်ပဲကြီးပွားအောင်နေပါလေ management သိတော့ပါဘာလို့လို့လို့ immense စစ်စက်ပြေးကြတယ်တနည်းအားဖြင့်ပြောမစိ perfectionist လို့ဆိုနိုင်တယ် immense တိကျ immense တိကျတယ်ဘယ်ဟာကမှပေါ့ပေါ့တတ်တာရမ်းလို့လည်းမရှိအခုချိန်ထိသူဟိုငငယ်လေးတွေကလုတ်ခဲ့ကြင်ခဲ့တဲ့ကိစ္စနဲ့ပတ်သက်ဆရာဆရာမှတ်တမ်းနေပုံရှိသေးတယ်သိထားသေးတယ်သိစိတ်ကန်းရှိတဲ့အဲ့လိုလုတ်တော့လာလိုက်တဲ့အခု90ကျော်သွားပြီအခုသူ့မှာလုတ်เสียရမရှိတော့လုတ်လည်းမလုတ်နိုင်ဘူးသူ့ခန္ဓာကိုယ်ကမလိုက်နိုင်ဘူးအဲ့ကြတော့ဘာဖြစ်လဲဆိုတော့ငါအရင်လောက်မလုတ်နိုင်တော့ဘူးဆိုတော့သူစိတ်ဓာတ်တော်ကြရစိတ်ညစ်တယ်အခု depression ဖြစ်လို့စီးတွေပါလေတော့အဲ့တော့ဒီ logic ရေးဆိုတာကအရင်လည်းပြောဝင်နော် doing လို့ခေါ်တဲ့အရာပဲအင်္ဂလိပ်စကားလုံးသုံးလို့ပြောရမယ်ဆိုရင်နော်တခုခုလုတ်ပြရတယ်ပြန်ပမှလူတွေမြင်နိုင်တဲ့ကိစ္စတခုခုလုတ်ပြရတယ်အခုဒီမှာ engineer တွေဆိုရင်
ပါတယ်လုပ်ငန်းတွေလုပ်ရတယ်ဆောက်လို့ရေးဘက်ကနေလည်းပဲလမ်းနေတရားတွေတိုက်တာတွေဂျူမြင်နေတဲ့ကိစ္စတွေလုပ်ရတယ်အများလဲအကျိုးရှိပါတယ်ဒါအကျိုးမရှိဘူးလို့မဆိုလို့ဒီလိုကိစ္စတွေလို့ရင်းနေကိုပဲမိမိရဲ့စာဝန်တွေအများရဲ့ဘဝမှာနေထိုင်ရေးပြည့်စုံဖို့ဒါထောက်ပံ့ပေးတာဖြစ်သွားတယ်နော်တန်ကျိုးပြည်ကျိုးလဲဆောင်ပေးတာဖြစ်ပါတယ်သို့တော်လည်းပဲဒီ အဲ့တော့လူအများစုကဒီတွင်းလို့ခေါ်တဲ့အလုတ်ကင်ဘွယ်ရာနေစင်တန်းကိုသိဥစားပေးလွန်ချင်တယ်ကိုဘွားကလည်းကိုတံဘိုးအဲ့ဒါနဲ့တိုင်းတာပေါ့တံဘိုးဖြတ်ချလိုက်တယ်နော်အဲ့တော့သိထားမိဟိုပြောချင်တာချက်ကတံဘိုးဖြတ်လို့ရတဲ့အရာတိုင်းဟာသိတံဘိုးနေတာပဲလို့ပြောတယ်နော်တံဘိုးဖြတ်လို့မရတဲ့အရာမှသာတကယ်တံဘိုးရှိတာလို့ပြောလို့ရ အဲ့တော့ကိုဘွားကိုတံဘိုးဖြတ်လို့ရတဲ့အရာတွေနဲ့တံဘိုးဖြတ်ချလိုက်ပြီဆိုရင်တံဘိုးကကြသွားတယ်နော်တံဘိုးဖြတ်လို့ရတဲ့အရာတွေနဲ့တံဘိုးကြသွားပြီလို့ပြောလို့ရတယ်အဲ့တော့တနေ့မှဒွင်းတွေကိုမလုပ်နိုင်တဲ့ခါမှာဘာနဲ့နေမလဲဘင်းနဲ့နေသွားရမှာနော်အဲ့တော့ဒီတရားထုတ်တော့နေတယ်ဆိုတာဘင်းလို့ခေါ်တာတခုခုကိုဖြစ်ပေါ်လာအောင်လုပ်တာမဟုတ်ဘူးနော်ပြီးအောင်လုပ်တာလုပ်ကြတယ် ตัวโหเฉิงจ้ามางาไอ้หลุนี่ก็ไม่ไอ้หลุเปียวลงไม่อยากอกุกระเดะก็ดวิงสุดแล้วหลุดดิหลุนี่แหละญาได้หมดแหละบีนสุดาโหตะคาละปาก้องลงมาหลุดตัดลงสิเนี่ยคู่ซ้องตะแกนเนี่ยอะหลุบีนเนี่ยเนยเนี่ยดวิงสุดาหลุตั้วได้หลุอะหลุดวิงเนี่ยพีซีหมู่ไม่คันหรอกอืมดิเนี่ยตีก็แบลนซ์ดีชีอยู่ในตัวได้สตรีสอินเทอร์เน็ต အဲ့ဒီဘင်းတစ်ခုခုကိုလုံးနေကိစ္စတစ်ခုခုအပြောင်းအလဲဖြစ်တိုင်းဖြစ်တိုင်းကိုယ်စိတ်ကလိုက်တော့လှုပ်ရှားမှုမဖြစ်ဘူး။တည်ငြိမ်မှုအများကြီးရှိတယ်။အဲ့တော့ဒီလူတယောက်ဖြစ်လာပြီဆိုရင်အဲ့ဒီလူအတွက်အရေးကြီးဆုံးကဘာလဲလို့လေကိုယ့်ကဘုလို့မင်းမင်းစဉ်းစားပြီးဖြေချမှာနော်။ဒီဘုံဘုံကလည်းတမျိုးဖြေပြတယ်။ဒီဘုံဘုံပြောတဲ့စကားတွေကိုတုံးသေးမမှတ်ချင်ဘူး။မမှတ်စေချင်
क्या बात यार लोग लम्बियों ने लम्बियों कलामों लम्बियों ने कुछ यार तो माँ अभी लोग लम्बियों ने तभी जाके माँ बालों लम्बियों ने चलो खोटा के लम्बियों ने लोग और ने ये सब यार वो पूरा जीन युवा यो माँ लोग यार इन पंगुआ दे जीन माँ को जो ऐसा जाओ कुकु ने ले भी कुकियों ने से गाओ तू दुआ का ल တကယ်တော့ဘောပေါက်တယ်အကြောင်းကတခုခုမြန်မြန်သဘောပေါက်တယ်ကွာတကယ်တော့ဘောပေါက်တယ်အကြောင်းကတခုခုသူဘုဘက်ချိန်စားဒီဘက်ချိန်စားနေအချိန်အများကြီးယူနေတယ်လို့ပါတနေ့မှသူတကယ်သဘောပေါက်တယ်ဖြစ်လာအဲ့ဒါစမိလို့ပြောရမယ်ဆိုရင်အများကြီးကြတယ်သူကမြန်ချင်းပြောအဘတ်အိုင်စတိုင်အဲ့ဒါနဲ့မှသူ့ကိုမေးဖို့မေးရင်ဘယ်တော့မှမဖြစ်ဘူးသူမဖြစ်တတ်ဘူးဘာလို့လဲဆိုတော့ဟုတ်ရလားဒီအဖြေကဟုတ်ရ
You never let anybody tell you anything. You never let anybody tell you anything. Tell you I never let anybody tell me anything. Now, ဒီပုံပွဲရဲ့သဘောထားအခုမှလည်းပြောတယ်ယုံနဲ့လိုက်အေးပြင်းနေတယ်ဒီပုံပွဲကလိုက်ပါပဲယုံမဖြစ်ဘူးเนาะမြန်မြန်ရောက်အောင်တခါလဲကြီးကနေသွားပြီးတနည်းကျတော့နားနေအိတ်နေတယ်သဘောမျိုးရှိကိုလှုပ်ချင်တဲ့လှုပ်တစ်ခုကိုလှုပ်နေတာနားလည်းလုံးမရှိမရောက်မချင်းသွားနေဖြည်းဖြည်းနဲ့မှန်မှန်သွားနေတယ်အဲ့တော့တခြားတကာတွေကမှတွေလည်းပဲပြောချင်တာကတော့ကောင်းယူမိလို့ပြောလို့မရဘူး ရေရှည်ဖြည်းဖြည်းမှန်မှန်သွားနေရမယ်အဲ့တော့မာရသွန်ပြီးတဲ့လူကမီတာ100ပြီးတဲ့လူကပြီးလို့မရဘူး
तो हम हमें पी मा जा रहा तू प्योर जी ने जो है लोलो ने नम खा जी प्योरे ये जेकूगा ना प्योरा यू जा बा लु तिलु म्योल सिंधा जा बा लु म्योल योजी ने छेख ली देखूगा युवा मारो ने खे आना दिया आना दिया भालू खेत ले युद्ध प्योला है तो खा खेत आ जाओ प्यो दिन में प्यो दिन तो संगा आने तू तो ले ठीक है तीजें लू ना दीजें लू नहीं जिन लू दिलू प्यो रहा हूँ कू फिर तो रो तो पाओ से कू दी मारे मैं आज जो नहीं बैठे ले फिर जा ले छा देगा रिंग मार ले वे जो नहीं बैठ हो तो ले वे तू नहीं लू बा तो वो ठा बा लू फिर लाने अधिक ये चीजों लोग बाले सुबह तो फी फी था जा रहा हूँ हम जो लू पीता हुआ मैं योर फी नो खे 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 वो बे फलो सभी साउ थे मा फी थो जम लू लू फे ला रहे दिया ये चीजों का लू पीता हुआ सही मुझे लग रही लू मीता दे ला लू मीजिया फिर तो आए मुझे लग रही लू मीता दे लू फे को ला ला वैसी बात युद्ध सो खा खेद तू तो नन्हे नन्हे सुना जी था अरे हो तो लाम हो ला अरे उन्हें तो रोज जाएगा फॉरबिडन एक्सपेरिमेंट में सावे तो जा लो फाची है साउ ना मैं तो रोज सिंह राज जाएगा फॉरबिडन एक्सपेरिमेंट क्यों मैं पियूं तो संता में अरे आप बाले सो बिंदी भी मार तने या मार तो वो लोग मंगली लिया वो हम जी खिले बिलो लोग दौड़े जाओ दौड़े सो ले मैं दूमा मत तो मैं खिले जाओ दौड़े मैं ये नहीं रहे तो डालो तो देनो क्या नहीं अरे तो खा ले जी खिले आलू के ने आलू ले दूध लो तुम यहाँ मी बुमा तो अभी आलू फोक हो गया अरे आलू इस आ रहा है लिया मैं तू अब यहाँ ही युद्ध आ रहा हूँ सब बोला खिले दूध लो सारे लू मी तू फट गया इम मत अभी लो आम याने ते बिने बारी ते डाले म्याओ तक आऊँ ते ते बिन แต่นี่ตะเวนเนี่ยตะเวนไอ้งวยเข้าปรอกกูตั้วนี่เออลูเล่ตะหยอดเลยลูกก็มีเนี่ยล่ะจาได้ขาจ้ะรอไส้วนซาปรอกกูตะหยอดนี่ตะเด้งก็เป็ดหนั่นตั้วไอ้ตาตรุดูจี้บ้ายผิดออกตะเด้งก็ยောက်ตั้วยောက်ตั้วรอดูจี้บ้ายก็ดีคลีโหยောက်ออกพังมาดีด้ายดีคลีอ่ะตรอมาเนี่ยล่ะไม่ตื่นดอกกูเนาะลูคลีผิดเนี่ยรอตู้กูปิ๊ดสู่อ่ะมาส่องช่อเลยสู้ปรอกมีออกพังไคไว้พังเนี่ยรอดีคลีโหมี มีรอตู้อิจิเลยกับตะโกลงอ่ะตันยาดิปี้กบถาฉิดตาตอตะเลสันนี่เนี่ยแหละเป็ดตู้ไต่ขยะได้ทําမျိုးရှိခြင်းလည်းရှိခဲ့ပါပဲเนาะตอได้จုံลงมาปี้ลวายเนี่ยฉิมิโลกันยาละရှိအဲ့ဒီကလေးကိုပြင်သစ်ပြင်မှာအကျော်မောไซကောလော်ဂျစ်စီတယောက်ဒီမှာအထားလိုက်သူ့ပညာသင်ဖို့အထားလို့ไซကောလော်ဂျစ်စီကသူ့စကားသင်စားသင်နှစ်ပေါင်းများစွာသင်တာကိုစကားသင်လို့မရဘူးစာသင်လို့မရဘူးသူ့ကို ဒီကင်တဂါတန်မူကျော်ကလေးတွေတင်တဲ့တင်ရင်းမျိုးနဲ့တင်တော့နည်းနည်းတော့သူရတယ်ခုမှတုံးကလေးတွေကိုတုံးတော့တုံးလေးတွေကိုတုံးတော့အွက်ထဲရအောင်ထည့်ဆိုသူထည့်တတ်တယ်၄တော့တုံးလေးတွေကိုအဲ့၄တော့အွက်ထဲဘွက်ထဲကိုရအောင်ထည့်ဆိုသူထည့်တတ်တယ်စကားကိုလည်းပဲ ตอบไปตู้เปียเปียเมกเมกเมกมาถ่าทะเบียนบลาวทุซานแล้วตู้ไม่ซ่าได้เฉยมาตู้เมกเปียตู้ไม่ติดซ่าได้เฉยมาสุญเนาะเมกตู้เปียตู้ตอบตู้ก็ไม่เนาะไม่ซ่าได้เฉยมาที่เมกอาจารย์นี่ตู้ရှင်းပြตู้ลงมาไม่ใส่ม่วนดาวตู้หน้าได้ก็ไม่ม่วนไม่จ้าดิโลไปဖြစ်တယ်ตะบัวก็บาแล้วอิมมีเดียทผิดတယ် ตัวอเต็งหล่นน้อดาวตัวไม่ติดอนาคตกูอ้ายจุบิตัวไม่ติดอะคู่ซานี่อะคู่ตู้กระดาปะไอ้ดาบาเลลุเมเมกลุตัวเปียวมะซาได้เฉยมาเมตัวเปียวตลอดทุซานี่เนาะตู้นามเมอ่ะวิกเตอร์ตู้เบยเนี่ยสกาเปียวเนี่ยขอนี่กูไม่เปียววิกเตอร์ลุขอเองเนาะไอ้ตะคนลุกูจาตลอดโออาร์อตันเนี่ยซ้องเนี่ยตาวตัวกูจาดิอะชะตันเนี่ยกูก็ไม่เปียวดิคลิปอ่ะบ่รู้ตัวผิดตัว अच्छी खान बोली नहीं सुना लू खले मुख रहा
तू मैं ब्रेन पाला रहा हूँ तो मैं ब्रेन का कंप्लीट मैं फिर अब ये तो मैं ब्रेन में न्यूरॉन कनेक्शन थे यार मैं ये तो मैं डी कनेक्शन थे यार पावन क्या मैं क्या रहा हूँ मैं क्या कर रहा हूँ था वो तू रेस्पॉन्स लो ये आने डी आने वो तो बियान तो बियान ये थे डी न्यूरॉन डी कनेक्शन थे अरे बात ज़्यादा तनिया भी ब्योम से सर्किट का भी मशीन आ रहा है, हाँ, वो कंप्यूटर लैंग्वेज नहीं तो कुछ ना ब्योम से, हाँ, सर्किट का नगोरे आदि ये सब में पाओ, हाँ, इंटरैक्शन शीमा सर्किट चला, हाँ, ठाकुर तो ये चाहने ना नहीं तो वो पाओ से, दाहलू ये पोटेंशियल है, और इंटरैक्शन मशीन लोशन सर्किट का मशीन, और एलो मशीन प जाऊँ सगा को नए में मदें जी मानते हैं यार था ना कुछ लोग यार लेहन चिया ने तू तें बिलो यार यार दिखले माँ तो कुछ हो जा रहा है साइकोलॉजी का मैं टेस्ट लोग जिधर का तू को तो कुछ लोग था ही लो माँ दुआई तू को ध्यान खाई तू क्या लग रहा मैं लोग डांग मारे तो जाऊँ मुझे मैं नीचे डांग खा मैं लोग तू बियां तू लग तू लोग डांग मां बालिये ने तू उठ खाओ तो साइकोलॉजिस्ट जगा अखान अखान में पैक तो लॉक लोट आए तू लोग डांग मारे थे तब मैं लोग डांग मारे सुबह तू पनिश लोग ना ऐसे खा मार तू तो खा जाओ यूनियन संख्या की तो ना कोई मत जाओ फिर अकोनो फिर सीधे मत तू बालों खाओ तो मैं सिंह यार तू मखा मुरी ना अरे साइकोलॉजिस्ट नौ लोगों का तू अलग नहीं है यार तू खामा है तू बामा भी हमलोग तू लामो क्यों मैं दुआ लो यार इन्हें तू खामा है लामी सोए चालो यार इन्हें तू खामा है बामा मैं तुम क्या लुगा लो तू को मखाने ने के साथ तू लोग डा मामालिया ने तू को मारे सुबह ये बिरा मखान ऐसा लियो पहले तू को मुंह � ขวยจาปรตีเดตรัวผิดเนาะถ้าจ้องวิกเตอร์ล่ะสกาตีนุไม่ยาบิเมะตะเลสันบิโยลุไม่ยาติตะเลสันน่ะบ่ฮู้ติล่ะเนาะไอ้อะหลุเวอะม้ามันกูขวยจาปรตีมาลูเนาะตีอยู่นี่ไม่กล้าอะม้ากูช่องปรอะมันกูลุกูมะเตียราวช่องปรอเตียราวลงมาล่ะลูอะจ้องตะชุลุรีกูเปียวมาสิลุเนี่ยดูเลลุเวเปียวเลยยา Most men are essentially animals. ऐसा काम इधर हुआ लूने नुआ मचा दूँ लू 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 तू तो खुले तू रा अधिनियम दिया संसार जाते हैं तेरा मार लूप किया ये तो चुआ लोग यों मारो आलू किया लोग मारो तू मुझे संसार जाता तो अम्मा मांगो संसार यों ने बी दे अम्मा को शाम पर अम्मा को लोग मार तो कैसी है लो सुने to know and not to do is not yet to know. ती देर लो बियो प्रो मलो लो शिंग ने मती दी रहा है. तो इस गाने तो लेने देनो तो लोगों से ना देने. To know and not to do is not yet to know. ती लिए ने मलो ये मती दे लो. तो क्या दी है ना क्या लोग. तो most men are essentially animals, not basically different from chimpanzees. basically chimpanzee เนี่ย บ่มา มะถูกเด้อ chimpanzee นี่ตะกออาจารย์พ่อมูซาวโตผัดเนาะเออดีพ่อมูอ่ะนี่เจ้านี่ပြောเนาะดีพ่อนี่อ่ะบาดิ่ชอกผัดนี่ลงไม่เกลียดอย่างเช่นดีพ่อมูอ่ะลูพ่อมูอ่ะลูสุราบาแล้วสุราลูซัดลงมาเออแล้วนี่ป้องเนี้ยสอจ้าดิลูสุราบาเลยเออไอ้ chimpanzee นี่นามแม่กูโกจ้ากูล่ะไม่ดีตู่จ้องเทลิวิชั่นนี่มาลาพูดเลยลูกูลงแก่ได้ 9 ปีนี่แล้วตัว ऐ साउ ना मेगा एजुकेशन ऑफ कोको ऐ साउ को पाजी तो अरे कोको सुधे
चिंपांजी ट्रेनिंग मेम्यूपी अरे ट्रेन मैं कुमो को तुगे तीगे कैलिफोर्निया मानी दूंगा तीगे अरे जाऊ पीछा मे जी तू लगे सौ को अरे दुआ वैसे आप एजुकेशन ऑफ को हेलो तेनो तेने ट्रेनर ती खुना कुमो ने खेने ट्रेनर अभी यौ द्वारा तु आदि ट्रेनर हो चौहा हेलो प्योर तु साइन लंगे ने बाफी लोग वहाँ चौहा देवी अरा कुमो तरह से उठ तरह ती छ तु तो भाई गाँव बुरो तु बुरा लौते तु एरा तेन हर हो तु तो छे वैसा होते लेसा मोलो भा मिलो ब्योलो मैं नैने रो तुम नौ टखा जा रो अरे छिपनजी वो लाची दे लो छिरो लाची रो अरे सैलंग छिपनजी ने सका ब्यो ले अम्याई प्यो नहीं तो आओ से हेलो ब्यो ही नौ सौ प्यांगा नहीं चलो अरे ลาจิได้แอดเลยอ่ะโนเซยเนี่ยสิจ้างตาเนี่ยกูပြောแกแล้วเชมันซีโหลပြောแล้วสิรอบิวตี้ฟูลไซน์แลงเวจเนี่ยเปียเลยกูกูบิวตี้ฟูลโหลပြောတော့ไอ้กูกูอ่ะบาเปลี่ยนပြောได้ทีตู้ไซน์อ่ะนักข้องหมดเลยสีไลท์กูเปียอ่ะอะอเมริกันไซน์แลงเวจมาอดิเปียไลน์ฮะโอเคเนาะแล้วเนี่ยสรุปตู้ติดตัวมันญาเนี่ยตู้ติด Not basically different from chimpanzees, distinguished only by potentiality. ตะเลษาหมูลาเปียนออกมาตู้ก็อายีตีนลงไม่เอาเนเน่ไปตีนเลยอ่ะตู้มันแห่คลีเลยสู้ตู้อ่ะตู้หมูลาพี่ตู้อ่ะตู้จี้ทัวร์เลยตู้อ่ะตู้อะไตดิลงเนาะกูมาโหแห่ตะမျိုးสู้แห่คลีเนี่ยติชาเย็ดดิบาบาขอลงมาซาบรีเห็นซาปูดอกเห็นซาปูดอกตู้ก็ตู้มันไม่ตีนหยอดเนาะบีเวอร์สู้แห่แดมนี่ลงดิเนาะซาวโลเยดิมันตีนไปเสียมาดิแดมตู้อ่ะตู้ตะไกลนี่ดิก้าวก็ซีเลยพี่ไอ้ตู้มันชွ่นนี่ตีนตัวเตชาย้ายตาเนาะบีเ
भा तो खू मा तरबा नो सियाब्रो तब सूद थे खुले मोबा तु मे नो सिया लुहा मोबा भा तो खूब तेमा तू तो खू थूरा पवन दीछा तेमे नो मे बात याद माने टाइम दीछा तेमें तू को दीछा जुजा में सूए टाइम सा एरा पोटेंशियल तरह आदे से आगे लुहा पवन चीन तेन चाह मामे मिमी कूरेगा चूजा में सू अकता प्योलू मैया भरा लु ये ठूजा जीवा डिस्टिंग्विश्ड ओनली बाय पोटेंशियलिटी दैट फ्यू ऑफ देम रियलाइज अरे पोटेंशियल फिर नहीं अला ला रही आलो थो लाभ सुरा जा रोजाई में लौने जा They can, but rarely do, rise above beasts. Man can transcend his animal nature. Luma animal nature chi de no chi mi chi ti jin no ku yo ba dai chu nai ngan ni ma ba phin le so la ba sin na chi de a la animal nature sit be human nature mo ba a la long long animal nature be lo man can transcend his animal nature and become a no longer animal so au song a sin ga lo No longer animal. And a truly human being.
तू अथे तसे थत दे मा दा ट्रूली ह्यूमन बीइंग असे को याव अरे 3 सें छी नो लैसन असे ये लैसन थे नने ता रे असे ये लू असे फिट दे असे ये नो बट ओनली सम ऑफ देम राइज टू दैट पॉइंट लू ने सु लौ बे एडी ट्रूली ह्यूमन बीइंग सो दे पॉइंट को याव दे अरे तो सन सा सिया फिट तो रे ट्रूली ह्यूमन बीइंग सो बे लू लू ले ब्रो कुना ब्यो लू नो अकाउंट सु अमा मा को खवे जा दत दे အမှားကိုတကယ်ချောင်ပြီးတော့အမှန်ကိုလုံနိုင်တယ်နော်အဆိုးကိုချောင်ပြီးတော့အကောင်းကိုလုံနိုင်တယ်နော်တရားတာမတရားတာကိုသိပြီးတော့မတရားတာကိုချောင်ကျင်တယ်တရားတာကိုလုံနိုင်တယ်နော်အဲ့တော့ခုနပြောတဲ့ဗစ်တာဆိုရင်သူ့ကိုမတရားလောက်တာသူသိမခံဘူးနော်သူပြန်ပြီးတော့မကျင်납ဘူးဆိုတာမူရာကိုပြနော်သူတပားကကိုယ့်ကိုမတရားတာလောက်တာကိုမကျင်납ဘူးလို့ပြနိုင်တာကိုကသူဟာလူဆန်တယ်ဆိုတာကိုပြပြီ ကိုကသူတပားကိုမတရားလွင်လူမဆန်သေးဘူးလို့ပြောရတယ်မှာပဲเนาะစဉ်းစားစရာအမှန်ကောင်းတယ်เนาะနားအောင်ပြောတာမဟုတ်ဘူးเนาะသဘောပေါက်စေချင်လို့ပြောတာပါเนาะမလေးစားလို့ပြောတာမဟုတ်ဘူးလေးလေးစားစားပြောတာပါเนาะအဲ့တော့ကိုကသူတပားကိုမတရားတာလုံးမိပြီဆိုရင်ကိုကိုပြန်ဆန်းစစ်လိုက်ပါငါ truly human being တော့ဖြစ်တယ်เนาะကြိုးစားရအောင်ပဲเนาะဒါကြောင့်ယဟန္တာဖြစ်သွားတဲ့ပုဂ္ဂိုလ်များ ตุละตัดတော့ဘာပြန်မလုပ်တော့เนาะကြောက်လို့မဟုတ်ဘူးသူတကယ်ချူလီဟီမန်ဒင်းလို့ပြောလို့ရတယ်အဲ့တော့သူအောက်အဆင့်ရှိတဲ့လူတွေကလည်းပဲအထက်ရောက်တော့ဟိုလူပီတာတယ်လို့ဆိုနေပါတယ်เนาะအဲ့တလောက်မှမရှိတဲ့လူကတော့လူမဟုတ်သေးဘူးလို့ဆိုရမယ်เนาะအနည်းဆုံးတော့ကိုချင်းတရားစာတရားရှိရတယ်အဲ့တော့ဘုဒ္ဓဘာသာတရားတွေမှာပဲကြည့်မယ်ဆိုရင်ဘောလေဥပမာမင်္ဂလာတုဆိုအဲ့ဒါလူပီတာကိုလူအပ်တဲ
Self-perfection is culture. ยินจีมุสุราบาแล้วสุราแล้วเว้ยเอ็มดาเสกวนดาลุอัญญาอีเลล่ะดิโบธะบารามีมายินจีมุโลโหอินเดียเปียยินจีมุติโยยินจีมุโหอุโรปยินจีมุยินจีมุเนี่ยอัญญาอยู่เลล่ะจิยินจีมุสุราบาแล้วยินจีมุเนี่ยอัญญาอยู่เลล่ะจิโลอเนวนแทมุซาวนซาวุอินจีอุซาวุปวงซายินจีมุเว้ยปัญญาอีก็แล้วเว้ยยินจีมุมันบาล่ะบาตาอีก็แล้วเว้ยยินจีมุมันบาล่ะดิยินจีมุฤดูอ่ะเพียงเอาลูกตา ดูว่าเราทำอ๋อผมว่ามันจ้าละอุ้ยยิ่งมุสลิมยิ่งมุสลิมดูว่าเราทำอ๋อแล้วที่ดูว่าก้าวเย็นเนี่ยเสียชีวิตก้าวที่แท้ก้าวเราเองเนี่ยยิ่งมุสลิมเพี้ยนละแต่ชูชีตรงอ่ะอุสามุจาวกูเลยไปแต่ชูอยากจะมาอุสามุแล้วโมเดลเสียงอันนี้แต่พี่เป็นอุสามุละอุสามุเลยไปก้าวที่แท้ก้าวที่แท้ก้าวเราละแต่ชูกูรีบไปเดี๋ยวมันนี่เรื่องชีตรงอ่ะกูเอาเนี่ยไปเลยชีตนับไปจะรอดที่พี่เป็นอังกฤษไปเลยดีสาว ก้องทะเลก้องดาร์กัลเชอร์เป็นเนาะแอนโทรโพโลจีรู้บริลลาจีเอ็นอะไรอยู่ดีก็ทารีลาเอ็นยี่กูบอกเลยว่าชีตรงอ่ะดิลูกสาวบุตรมีอะไรเนาะลูกเจ้าหนี้แล้วเว้ยคู่บุตรมึงกูกูสาวจีดิกูปลาไหลทารีย้อมมาอยู่ที่บริมาจีเกลิกนับไปจะรอดพี่พี่พี่ปูปุ่นเราเชื่อชาลุลเว้ยเอาสูบเราดิลูกกูสาวชอบเราบุตรทารีย้อนยิ่งมุ่งเส้นทางที่พี่มีอะไรบอกไว้ชิ ลูกเรียนในบางแถวมหาลัยยังจีมุ่งมาปาร์ดูมาอาตุบารุงานสาวนารุบารุวาเลยยังจีมุ่งมาปาร์ดข้างหน้าเนี่ยลูกเนาะลูกเสือดตัวเบาอุ้มสูบปูบิดอลิ้นเน่าเด็กเบชิอ๋อก้าวอ๋อลูกชิ้นเนี่ยตัวพิษลูกเดียวเราเด็กยิ่งมันท้าจีก้าวมุ่งมุ่งข้างหน้าตู้ที่ใช้ตัวยาวูปิ้งเส้นบิดอลิ้นเส้นใจอยู่ดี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 ด
ancestor worship ဆိုတာကြောက်ဦးမှာနော်ဒါလည်းပဲယဉ်ကျေးမှုတမျိုးပါပဲအဲ့တော့ကိုလုံးတဲ့ကိစ္စကိုကောင်းတစ်ထက်ကောင်းလုပ်တာဟာယဉ်ကျေးမှုယိုးယိုးလေးတွေပဲပေါ့ရင်အဲ့ဒါပဲနော်အဲ့ဒါလို့ဆိုရင်ဘုရားဘာသာတရားဟာအမြင့်ဆုံးယဉ်ကျေးမှုလို့ပြောလို့ရတယ်ဘာဖြစ်လို့လဲဆိုတော့ပြင်ပကအရာတွေကောင်းရုံနဲ့မကဘူးစိတ်ရဲ့ perfection အဲ့ဒီဘက်ကိုကူတည်တယ်နော်စိတ်နေသဘောထားအသိဉာဏ်ယဉ်ကျေးတဲ့ယဉ်ကျေးတဲ့ဘက်နော် who အတွင်းကြကြ deep inside ကန်စားနော်အဲ့ဒါကောင်းလာလို့ဒါဆိုတော့သတိပဋ္ဌာန်တရားဟာတကယ်လူယဉ်ကျေးဖြစ်အောင်ရှင်းသုံးအားထုတ်ရမယ်တရားဖြစ်တယ်နော်
तो तरीक बताने दिया हाँ एम डांस में ना जिंजी मुझे दे तो मोना दिलो तो बाबा एम डांस नहीं चाहिए एम डांस तो बहुत ज़्यादा तरीक बताने दिया तो तरीक बताने दिया तो तो कुत्वारा लारा नीना ठेना दे आलू बो तरीक मतलब नहीं तो मतलब शुरू ना तरीक बता तरीक ตรงช็อตเสร็จแท้คอนติเนียสลีตีนี่แหละส่งมาเลยส่งมาแล้วก็มันขนาดนี้แก็บผิดเลยพี่รอตะกาเปลี่ยนรอถั่วเลยอ่ะถั่วละเลยถั่วซากันนี่ตะพี่ๆตะเสร็จแท้ตะเสร็จแท้ช้ามาสึกก็เป็นไม่อยากตีส่งมาพี่ให้มาแก็บตะขนาดนี้สิก็ตะกาเปลี่ยนวนละแล้วตะเสร็จแท้คอนติเนียสลีตีๆๆๆเนี่ยก็บาผิดอะไรสึกก็ตีเงินค่ะมันมวยท้าได้จริงอเนรินเนี่ยน้อง ตู้ยิงๆนี่ถ่าได้กับมาทีพี่ๆๆเนี่ยทายบ่อีอ่ะจีบาดเลยเอาล่ะเว้ยลุช้าเนี่ยได้สึกกูยูๆเล็บผิดเด้เนาะดีอานาปานะอารมณ์นี่มากะปรอถ่าละจินอ่ะพี่สึกก็ยิงก็จีบาดสึกจีบาดต่อลุช้าเนี่ยได้สึกเนี่ยจีบาดได้สึกเนี่ยเบหะก็ปูก้องเลยจีได้สึกก็ปูก้องเลยไอ้ห่าจองไอ้ห่ายิงจิหมูมาปูเส้นตามเนี่ยตัวนี้สง่าจีบ่ยะเนาะเดี๋ยวนี้เว้ย ตะชาตะชากิสสะนี่มาแล้วลุ้ดแท้งไก่แท้งอารมณ์ตีๆๆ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 
ตามเมียนมาเนี่ยอ๋อไอ้ตัวเว้ยไทม์ไมน์ตุยก็ไอ้ไงตัวโหลบาโหลอ่ามันก็ပြောလို့မရဘူးအဲ့လိုစိတ်ဖြစ်နေတဲ့စိတ်နဲ့လိုးကြားနေတဲ့စိတ်အလောဖြစ်နေတဲ့စိတ်သိနေတဲ့စိတ်နဲ့ဆိုရင်သိနေတဲ့စိတ်ကအစင်တန်းပုံမြင့်တော့ဒီလိုပဲဒီလိုအခြေခံလေးကနေစပြီးတော့လေ့ကျင့်တာများလာလို့ရှိရင်ဒီနေ့တော်တော့တတိကတ္တကိုများလို့ရှိရင်စိတ်ကပိုးပြီးတော့ကြီးနေကြီးချမ်းစိတ်ချမ်းသာလာစိတ်
ပြီးပြီးတာရှိလက်ခံထားကြည့်ဟုတ်လို့ရပဲနိုင်ငံကြပြန်လာတဲ့တကယ်လေးတောင်သူကနိုင်ငံကြမှာကြောင်းနေတယ်ဘွဲ့မရသေးပါဘူးကြောင်းနေပြီးတော့ခဏသူမိဘကြီးပြန်လာတယ်အဲ့ဒီကလေးရဲ့မိဘဟိုးဘွားတွေလည်းယင်းနေတင်နေတာဆိုတော့တခါတလေသူ့လိုမိဘကြီးကဘုံဘုံပေးတယ်ပြီးခွေလေးတွေကိုသူတို့သားတွေသမီးတွေမြေးတွေစီပို့ပေးတယ် ဒီကလေးကကိုယ့်ရဲ့တိတ်ခွေလေးကိုနားထောင်ပြီးတော့သူစံငါးမိနစ်နှစ်ဆယ်တခါလက်နိုင်ဝက်လောက်တရားတယ်နော်အဲ့လိုတရားထိုင်တာကြာလာတဲ့အခါမှာသူ့စိတ်ထဲမှာဟိုတွေးဒီတွေးပေါ်လာတယ်သူသိလာတယ်နော်အတွေးတွေကတစ်ခုပြီးတစ်ခုတစ်ခုပြီးတစ်ခုဇက်တိုက်ပေါ်နေတာအဲ့ဒါသူပြောတယ်အတွေးတွေကမရမနာပဲနားကမနာဘူးတနေ့လုံးဒီလိုပဲမနာတာပဲနော်သူမသိဘူးနော်အခုတော့အေးအေးဆေးထိုင်ပြီးတော့ကြည့်လိုက်
ตัวเดียวคู่ตีละได้เฉยมายัดตัวเราไปปริธานเนาะตัวเดียวคู่ไม่เสร็จได้หูเนาะตัวเดียวคู่อ่ะยัดยัดตัวเราสึกก็ช้าเลยมาตุกขังซ่าอะไรหรอบ่มาไม่ရှိตัวขันซ่าเลยอ่ะอะมันเนาะบ่มาไม่ရှိหรอกชื่อบ่ရှိได้ซะตีเงินได้ตัวเลยอ่ะก็ရှိได้ตัว ตัวดอตูน้าแลนี่เดอายุงก็တော့ไม่ရှိหรอกเนาะแล้วว่าพิเศษอายุไม่ရှိโทรศัพท์พิเศษอายุไม่ရှိติเหรออีแต่แม่ญีผู้ประมาณเนี่ยเนี่ยเปล่ามั้ยสิเทเลวิชั่นตะคู่ทั้งหมดวิดีโอตะคู่วิดีโอปะเนี่ยไงเนี่ยยุติเนี่ยตู้อควยซ้อมทอดละกันไอ้เทเลวิชั่นเนี่ยบ่รู้ผิดเอ๊ะไม่ရှိก็ตามไม่ရှိดาใบแม้ลิ้นถ้าจะรู้ไปอตวยไม่ရှိละกันสึกก็สึกแท้มาสกาเปล่ามณีတော့ สิทธิ์แท้มาปုံปั้นตระหนี่อิมเมจดิผอมณีတော့สึกก็เคลียร์ผิดควายเอ็ดเคลียร์ดิสกาลงเนี่ยดิผมมองตึกแจ๋เตียอ่ะทุกข์ก็ซะตรงสิกูถ่ายเนี่ยเตียถ่ายเนี่ยเนี่ยเนี่ยไม่ใช่เนี่ยตึกเด้อควายเอ็ดตัวนี้ดาไอ้ควายเอ็ดสรุปเลยมีไล่กูเว้ยสึกก็ควายเอ็ดผิดกูตรีไปเลยบ่าวควายเอ็ดเลยเปล่าเลยสึกแท้มาก็นี่นอยซิติงกิ้งสรุปนอยซิเว้ยเนาะอินเทอร์นอลนอยซ์โลกก็เลย
စိတ်ကြမှာစကားပြောနေအင်တာနက်ချက်တယ်လို့တူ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 တ
ဖြစ်သွားတယ်တကယ်တိတ်သွားပြီအဲ့ဒီကလေးကအဲ့လိုအတွေးလေးရပ်ပြီးတော့တိတ်သွားတာကိုတေချာတိတ်ထားမိတယ်တဘောလည်းအမှန်ကြသွားတယ်နော်အဲ့ဒီချက်ကရေးကြည့်တယ်ကလေးကငင်ငင်လေးတွေမဲ့လေသူတဘောကြတတ်တယ်အဲ့ဒါနော်ကောင်းတာကိုကောင်းမှန်းသူသိတယ်ဒါပေမဲ့လည်းမကြောက်တော့တွေ့တော့ဝင်လာတာကြာကြာနေလို့မရအဲ့လိုဘာအတွေးမှမရှိဘဲနဲ့ကြာကြာနေဖို့ကိုသူအမှန်ကြိုးစားတယ်ဒါပေမဲ့မရမရမကဆွတ်လို့လို့မရဘူးပြည့်ုံမရဘူးအဲ့လိုတရားထုတ်တာကြာတဲ့ခါမှာကြာနဲ့တနေ့တာလုံးတွိုင်းလိုင်းလည်းပဲကုစစ်ထရတွေးတာတွေနည်းနည်းပိုသိလာတယ်အရင်ကနဲ့ဆိုင်နည်းနည်းပိုပြီးတော့သိလာတယ်အဲတငငချင်းတွေကိုချင်းထိုင်းကနေကိုကမတွားပြေလို့နောက်ခါတငငချင်းတွေကတငငချင်းကမင်းကချင်းထိုင်းမလာပါလားလို့ပြောလို့စိတ်ဆုလို့ရှိတယ်လိန်ပြောတော့တယ်ကိုအเจ้าညော့ဒီအเจ้าညော့လိန်ပြောတယ်အဲ့တော့သူစိတ်ထရကလိန်တော့မယ်ဆိုတော့တဲ့အဲ့ဒါကိုသူသိတယ်ဒီလိန်မယ်ဆိုတာကြီးကိုသူသိတယ်လိမ်မဲ့ဆိုတာကြီးကိုတိတော့သူမလိန်ချင်ဘူးတဲ့ဒီအချက်တွေကိုဒီပုံပုံကသင်ချသဘောပေါက်စေချင်ဒါအမတန်အခြေခံကြတဲ့လူတဘာဝကိုပြောတာနော်လူတဘာဝကတတိနဲ့ကြည့်တဲ့အခါမကောင်းမှုကိုမလုတ်ချင်တဲ့စိတ်ကရှိတယ်။ဘာဖြစ်လို့လုတ်ပြစ်သွားတာလဲနော်လူဟာကောင်းတာကိုကောင်းမှန်းသိတယ်နော်ခုနကလေးကစိတ်ကလေး clear ဖြစ်နေတာကိုသူသိတယ်နော်အဲ့ဒါကိုသူသဘောကျတယ်ကောင်းတာကိုကောင်းမှန်းသူသိတယ်ပြီးတော့တတိနဲ့နေတဲ့အချိန်မှာသူကတငယ်ချင်းကိုလိန်ဖို့စိတ်ကူးလိုက်တာကိုသူသိတယ်ဒါပေမဲ့အဲ့ဒီတီးနေတဲ့စိတ်ကဆက်ပြီးတော့မလိန်ချင်းဘူးပြီးတော့လည်းပဲနည်းနည်းရှက်တယ်ဖြစ်တယ်သူစိတ်ကနည်းနည်းနောက်တွန့်တယ်ဖြစ်တယ်ပြောမယ့်စကားကိုထွက်သူနည်းနည်းချိန်ဆတယ်ပြီးတော့သူမပြောတော့တခြားစကားပဲရိုးရိုးပဲအကြောင်းပြချက်တခုပြတာမှန်မှန်ကန်ကန်အကြောင်းပြချက်တခုပြလိုက်တာအဲ့တော့ဒါသူ့ဘသူကမှမင်းမလိန်နဲ့လိန်ငါဘာလုပ်လိုက်မလဲညာလုပ်လိုက်မလို့ချင်းချောင်းနေတာမဟုတ်ဘူးနော်ပြီးတော့ तू လိန်လိုက်မယ်ကိစ္စကလည်းပဲဘာမှအကြီးအကျယ်ကြီးထိခိုက်သွားမယ်ကိစ္စမဟုတ်ဘူးနော်အကြီးအကျယ်အကျိုးစီးပွားထိခိုက်မယ်ကိစ္စမဟုတ်ဘူးတကယ်ချင်းချင်းချင်းထားတဲ့ဆိုတဲ့ကိစ္စဘာမှအရေးမကြီးလားဘူးနော်သို့တော့ဒီလိုကိစ္စလေးမှတော့မှလိန်မဲ့ကိစ္စကိုတိလိုက်တဲ့အချိန်မှာမလိန်ခြင်းဘူးအဲ့လိုပြောရမှာကိုရှက်သွားတယ်ဟိရီအော်တာပါလူမှရှိပါတယ်ရှိပြီးသားပါနော်ဘာဖြစ်လို့ဟိုအဲ့လိုဟိရတပ်ပါရှိပါရဲ့နဲ့မကောင်းမှုတွေလုပ်မိတယ်လဲဆိုတော့မောဟကြောင့်မောဟကြောင့်ပါအကျောက်စီကအကောင်းဆုံးကသူပါပဲကောင်းကျင်ပါရဲ့နဲ့ကောင်းမှန်သိပါရဲ့နဲ့ကောင်းတာကိုလုပ်ချင်ပါရဲ့နဲ့မလုပ်ပြကြဘူးအစိုးရလုပ်မိတယ်ဘာကြောင့်လို့ဆိုတော့မောဟကြောင့်ပါဒါကြောင့်ကျောက်စီကအကောင်းဆုံးကမောဟအဝိဇ္ဇာအညာနာတော့အဲ့ဒီကြောက်เสียအကောင်းဆုံးမောဟကိုနိုင်ဖို့ရတာတတိပဲတခြားနည်းမရှိဘူးเนาะအဲ့တော့ကောင်းခြင်းဘာလို့ရမလဲဆိုတော့တတိနဲ့နေပါကိုယ်စိတ်ကိုကိုယ်သိနေပါစိတ်ကိုသိလို့မရသေးရင်ရုပ်ကိုသိနေပါဝေဒနာကိုသိနေပါเนาะအမှန်တော့အကုန်လုံးကိုသိရမှာပါပဲဘာလို့လဲဆိုတော့ရုပ်တစ်ခုခုဖြစ်လာတော့မသိရင်လည်းမောဟဖြစ်သွားတယ်မောဟဖြစ်သွားရင်သူနဲ့ပတ်သက်ပြီးတော့လောဘဒေါသဖြစ်တာဝေဒနာတစ်ခုခုဖြစ်လာတယ်ကောင်းတာဖြစ်လာရင်မသိရင်လိုချင်လိုက်တာကောင်းရင်ဒါနောင်လဲအဲ့လိုရအောင်လုပ်ရမယ်မရရင်တော့ငါတော့ရတဲ့နည်းနဲ့လုပ်တော့မှာပဲဘုခေကအဲ့လိုရတဲ့နီးနဲ့လုံနေကြတာနဲ့ပဲလူဟာလူအစင်သားနေအောက်ကိုကြာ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 သွားတယ်နော်ရတဲ့နီးနဲ့မလုတ်ပါနဲ့တရားတဲ့နီးနဲ့လုတ်ပါနော်မရထက်ဘူးလို့မဆိုလိုပါဘူးနော်တရားတဲ့နီးနဲ့တော့လုတ်ပါဘူးဥဒ္ဒဇင်သောတာပန်တဂရကံကာမုကအာယုန်ကြီးခံစားဥပါနော်မကင်းနိုင်သေးဘူးအဲ့တော့လူရဲ့အခြေခံသဘောမှာခုနဗစ်တာလေးတောင်မှတရားတာမတရားတာသိတယ်နော်ခုနကိုကိုတောင်မှလိန်တာကိုသိတယ်သူဘာတက်တတ်တာမကောင်းဘူးဆိုတာကိုသိတယ်လူကနှိမ့်ထက်ပိုသိပါတယ်ပိုပြီး sensitive ဖြစ်ပါတယ်အဲ့တော့ဒီကောင်းတာတွေက potential အနေနဲ့ရှိနေတယ်လူတိုင်းမှာအလားအလာအနေနဲ့ရှိတယ်မထွက်လာဘူးဘာလို့လဲဆိုတော့မောဟကြောင့်အဲ့တော့သတိပဋ္ဌာန်တရားအင်မတန်အရေးကြီးတယ်ဆိုတာဒီအချက်ကလေးကိုခြေခံပြီးစဉ်းစားကြည့်လိုက်သဘောပေါက်တယ်နော်မြတ်စွာဘုရားဘာဖြစ်လို့အပ္ပမဒိနသံပါဒိဋ္ဌဆိုတာကိုနေ့စဉ်ဟောတယ်ဘာဖြစ်လို့ပြိဋိဘံပြုကံဒီမှာထပ်ပြီးတော့နောက်ဆုံးအနေနဲ့
ဒီဩဝါဒဒီအဆုံးမှာကိုပြည့်ခဲ့တယ်လေဆိုတာဒီသဘောလေးကိုသိရင်သဘောပေါက်သွားတယ်ဒီတစ်ခုပိုင်ပိုင်နေနေလုပ်နိုင်ရင်ကျန်တာဟာအလိုလျောက်ဖြစ်လာတော့မှာပါဟုတ်မှာမခဲရင်ကိုယူရမတောင်းဝါတိတ်မများလာဘူးနော်လွယ်လို့တော့မဆိုးလို့ဘူးနော်ခဲလဲဦးတင်းရှုပ်ထွေးလို့လည်းမဆိုးလို့ဘူးလုံးဝမကြည့်စားကယူယူရှင်းရှင်းလေးနော်စံပေါက်ဖြစ်တယ် but not easy ကွန်ပလီကေတက်မဖြစ်ဘူးဘာမှမရှုပ်သေးဘူးမလုပ်တတ်စရာဘာမှမရှိဘူးဒီကြောင်းသားလေးတယောက်တိတ်ကိုယ်လေးနားထောင်ပြီးတော့လုပ်ရင်းကနေသူအဲ့လောက်တော့လုပ်တတ်တယ်ဒီအစင်းရပြီဆိုရင်နောက်တစ်စင်းတက်ပေါ်ပါဘာမှမခဲရင်တော့ဘူးနော်သူနေချင်းညချင်းတော့တရားသူမရပါဝိပဿနာဉာဏ်လည်းမရဘူးဒါတော့တော့သူတိလာတယ်နော်သူစိတ်ကိုသူတိလာတော့မကောင်းတာသူမလုပ်ချင်ကြီးလင်းနေတာအေးချမ်းနေတာရှင်းနေတာသူကြိုက်တယ်
Man as such is an animal. As such, Suraga, you are the Nago, she and Dinesu. We are she and Dinesu. Luha, Tlisame. Man as such is an animal. What distinguishes him is not that he is ill ipso superior. We are Bagaria, Nago Grega, to a Tlisan, that Dani Ramuba, Dava. Tell me, come on, the Kaisanaji. The Chuniarima, Luha Tlisan, the Bubla Yumari, yes, the air lute. Homia Holimala, Sanaji, no? Tlisan, tell me, Yuma, yes. Luha, so me, at least under Bosuri. Yuma, the Ashin, at least under Bubila Yuma. Come on, the Ashin, never. Pure Luma Pilau, no? Nanuma Pilau, come. What distinguishes him is not that he is ipso superior, but only that he has an additional potentiality and can raise himself above the animals. Raise himself. To go to Nia, no? To Mia Nia Belumia. No, the job. A council to Dadi of Pila, Luma Lobilumia. Joma de Vilumia, Miba Yabi Kalumia. Uapu, Lulu Chinjin, Lomada, Yare, Lu David Papa. No, Dibada de Azura, Ale, the Niabi, Pinayi de Muba. Pinayia by force Lulumia. Uga, the Gelu Jimu Shama, the Gelu Jimu Legima, eh? Pinayi to Pila. Additional potentiality and can raise himself above the animals if he will cultivate his nature. To nature to cultivate. Cultivation. Piusula, Buton, Uma, Leo Gaulave. Cultivation of Corano. Baldo, Musi Leani, a Pimpila, Piusu Buton. Adlobe, Lurima, Dudoga option and then Musi, Shiva, Dimashi. Mabutan when he didn't have a lot of Pimla. Buton machine, the PVP to the Gong, a Pin Chilani. A Musi Lea, but not bad did they do a Tin Zilumia, who were young Ziglisuber. ผมว่าตะเป็นไส้วานาบาลุอสิริเนี่ยญูญูก้าวเนี่ยปิ้วเนี่ยญาณสิริเนี่ยย่าได้คําว่าเลยอเมียนบัวสิกุตะคูชื่อไอ้อะบาลุสรดีสิริเนี่ยปอกป่ะแล้วตีสิริอ่ะอ๋อเมียนบ่าตู่ตึกไม่ยุ่งโหอสิจี้ๆๆเตยสิริบาลุสรเนาะอ่าไอ้กันมุขชาปอกมาเว้ยลูกยุ่งจริงปิ้วเนี่ยเราเน้นๆจริงเนาะทําไมไอ้ญาณสิริเนี่ยโชชะเว้ยเสร็จจริงก็ปอกอ่ะญาณมันจี้ๆขึ้นล่ะเนาะไอ้ตัวแบบกุมาชื่อเนี่ยญูสิริเนี่ยบลาเป้ตี
If he will cultivate his nature, Nga ma, ye chin de, a miyai shi de. Nga ha,
ငယ်တော့ကဘယ်လိုရေးချင်းကိုအများဆုံးသုံးလဲဆိုတော့လေးလာတာကြက်တာမှတ်တာခလေးလည်းငယ်တဲ့ကဘာပါလဲဒီပါလဲပြောရင်သူမှတ်တာခလေးလေးတယောက်ဆိုသူ့တခုပြောထားရင်သူတနေ့မှထိုင်ပြီးအဲ့ဒါလေးကိုယူရတယ်သူမိသွားမှာဆိုတော့ကျောင်းမနေသေးဘူးနည်းနည်းကွာသုံးနှစ်ပဲရှိသေးတယ်သူ့တခုပြောထားရင်အဲ့ဒီနာမည်လေးစကားလုံးလေးကိုသူဆိုးနေတာပြီးရင်အဲ့ဒါကိုသူသုံးနှစ်နေမှထက်ထက်ပဲဒါသူ့ education နည်းနည်းကြည့်ရတဲ့အခါကြောင်းနေပါတယ်ဒါရေးချင်းတစ်ခုပဲနော်ကြောင်းကနေပြီးတဲ့အခါမှာဥလို့တယ်ဒါလည်းရေးချင်းတစ်ခုပဲအဲ့တော့ဒီရေးချင်းနောက်တင်ရှိတယ်လားဆိုတော့မဟုတ်သေးဘူးအလွတ်လို့နေတဲ့ရေးချင်းပတ်စံရှန်နေတဲ့ရေးချင်းနောက်တင်မဟုတ်ဘူးတခြားတိုင်းတာလို့မရတော့တဲ့နည်းနည်းတဲ့အသိဉာဏ်တွေကိုရနေတဲ့ရေးချင်းရှိသေးတယ်အဲ့ဒီအထူးသဖြင့် spiritual နဲ့ပတ်သက်တယ်နော်စိတ်သက်ရဲ့လေးနဲ့မှုရင်းချင်းမှုမြင့်မြတ်မှုနဲ့ပတ်သက်တယ်အဲ့ဒီရေးချင်းကိုထုတ်ဖော်လိုက်မှသာ အဲ့ဒီလူဟာတနည်းအားဖြင့်သူ့ဘဝပြည့်စုံတာပဲเนาะဘဝကိုလည်းပဲကျင်နှံ့ကိုကိုရအောင်အဲ့တော့လူတစ်ဘဝဖြစ်တတ်တာเนาะကိုယ်မှာရှိနေတဲ့အကောင်းဆုံးအရေးချင်းကိုမထုတ်ရလို့ရှိရင်ဘာဖြစ်မှာလဲလို့ကိုယ့်ကိုယ်ကိုမကျေနပ်ဖြစ်ပြီเนาะအဲ့ဒီကိုယ့်ကိုယ်ကိုမကျေနပ်ဖြစ်တာကြာရင်ဘာဖြစ်မှာလဲ ဘလို့ရေးချင်းဖြစ်ဖြစ်ဒါနော်ဒါချုံပြီးတော့ပြောလိုက်တာကိုယ်မှာရှိနေတဲ့အကောင်းဆုံးအရေးချင်းကိုမထုတ်ရမတုံးရလို့ရှိရင်ကိုယ့်ဘဝကိုယ်မကျေနပ်ဘူးဘဝကြီးအတိတ်ပဲမဲ့လို့ခံစားရတယ်အဲ့တော့ငယ်ငယ်တုန်းကတော့ကိုယ်ရေးချင်းတွေကိုထုတ်ခဲ့ရလို့ကျေနပ်မှုတမျိုးရခဲ့ပြီနော်ကြီးလာတဲ့ခါကျတော့အခုတကယ်ကျိုးကျိုးဆဆထုတ်ရမှာကိုယ်ရေးချင်းတွေမဟုတ်တော့ဘူးကိုယ်ရ
ติชาสงฆ์จีนตึกไม่จีนน่ะดอกตุยอ่ะเนาะเออเจ้าโกยิชิงกูอกုံทุ่มไม่ตัวหินดิเพรสชั่นผิดตัดเดบัวก็ไม่จีนน่ะผิดตัดเดเสยโยคะผิดตัดเดคันนากูมาโยคะผิดตัดเดกงกงปิ้วอย่างอยู่ตัดเนาะลงพ่อเองเลยก็จุมุยิเสวาโลบารุเนี่ยเอลุนานเลยกูเปียวตั้วตัดเดถ้าบัวก็ไม่จีนน่ะลูกจีนน่ะมุชาราบาเว้เนาะล้ํามาหยอดตัวเนาะพ่อมุ่งตุยผู้เดอยู่ตะชั่วบ่เลยเนาะอุทุเนี่ยน้องไหน มุ่ยเสวาซวยหลูตรุมะมะตุยอ่ะจ้องหูลาหลูดิกูตรุเยฮิสทรีกูเมนๆเนี่ยพี่ปอลาได้คําตรุมุ่ยเสวาต้องกูเลยสรุปว่าปฐมรอดีหลูๆเนเน่บลูโลอ่ะมาไม่ติดหรอกดีหลูๆเนี่ยมุ่ยเสวาเนี่ยเตะต้งจ้ะนอกมาตะแกยินนี้กูอย่าซวยได้คําตีอ่ะดีหลูๆเนี่ยฮะเล้เนี่ยดาเม็ดๆดาตะคู่กูชาเนี่ยได้หลูดิขึ้นดิเนาะตรุอ่ะล็อกกี้ปิซิอุษาคงประกาศนาเอาตึกทิมจี อะไรอยู่จ้อไข่บ่รอดิแท้ปูบ่รอเลเน่ดาวตรุชาได้ชาลงไม่ตุยได้เกมมาล้ํามาหยอดอะหลุเอสดีรู้บ่รู้ขอดาจ้าวมันติเนาะเอ่อไลเซจิ้งแอสเซทตัวนี้เว้ยไอ้เสโกตอกเลยบ่สิตะมาดิยะโตผิดติหลุผิดตัวเลยอาจารย์เมียยะโตผิดตัวเลยสึกกะอําตันจีนเองอาจารย์บ่รอนุญญะลาเลยตะชุโซเลยไอ้เสตอกเลยสิเมตตากรุณาดิตะอาผิดเลยอารมณ์ก็ผิดเลยตะโลกอารมณ์ผิดเลยสึกนี่ผิดเลยอะไรก็รอ ดีโลเซ่မျိုးကိုသူတို့တံပိုးထားတာကတော့အတန်ကောင်းပါတယ်ဒါပေမဲ့လုံနှီးမှားနေတယ်အဲ့တော့အဲ့လိုလူတွေဟာတရားတို့တာကြာလာတဲ့ခါလုံးဝမူကြီးစီရောပြတ်သွားတယ်ပြတ်သွားပြီးဘာပြောလဲဆိုတော့တရားကကိုပြီးတော့နည်းနည်းကိုပြီးတော့လည်းအေးချမ်းကိုပြီးတော့ခိုင်မာမှုရှိတယ်ကိုအတွင်းကနေလေ့ကျင့်ရင်ပြုစုရင်ပြုထောင်ရင်ဖြစ်လာတဲ့ကြောင့်ကိုပြီးတော့ခိုင်မာတယ်တဲ့ဒီပန်းနဲ့မဖြစ်ဘူးပြီးတော့တန
प्रथम मा रो ज्ञान थू या दलो पिने पी रो जा रो बर्न आउट फिट तो दे ब्रेन डैमेज दी बारे फिट दे अरो तछु लु रे एलो ला मा यौ दा मान रो तुतु बवा तो जिन ना लु अरो को बवा को को तगे जिन ना मु या जिन लु फिट ला बी सुरे को गा नो लु मा स्पिरिचुअलिटी सुरा पा बी दा लु हा काम को आयों खन सान ओ नि मा गा नो हो अति ज्ञान बहुदा तक तु पुण्या बवा री बारे इंटेलेक्चुअल फिट दे नो sensual intellectual dinakuri ma ka de no lu ha spiritual phit par a di mimi ye spiritual nature ko ma pho thauk lo shin be ni ne ma bwa o chin na mu ya no a lo tabawa cha cha le ne mimi ye spiritual nature ko pho thauk ko lo de a kaung de pho ko lo a ku khit ma yau pai ga imdan thong ga tu tet ni lo me sia le imdan kaung lo lu ya a di naw ko a yu mu pa twa da tu a shin hon ga imdan ji ji lo ga ဒါကိုတတိနဲ့မထိနိုင်လို့ရှိရင်သ
ตะตะลงอะไรอ่ะนะเว้ยเชิงกูเตดีที่อ๋อบ่าวจีนะมึงย่ามึงพอเนาะบ่าวนี่มาเว้ยชาถั่วนี่เออมะเนี่ยเว้ยนิงกันจ้ามาอลุลงนี่ตะเป็ดเดียวยันล่ะกูย่อมนี่ล่ะเนาะตะบ้าหลอกชื่อเดียวบ่าวเนาะเสียแล้วสุตะเปลี่ยนตัวเราแล้วตัวก็เลยเปลี่ยวเปลี่ยนทีนี้โหลนิงกันจ้ามาอ่ะเลิกกูจู้ซ่าเอาเลิกดอเลิกเราเลยอจุสีกว่าปูขันซ้าอ่ะเนาะตัวอ่ะบ่าวหลงตะคู่กว่าถ่ายอยู่ไล่ดอบ่าวตะคู่ถ่ายอ่
ဒီမှာဆင်းရဲ့တော့ငနေ့ဒီပရက်ရှင်လိုလိုဘာလို့ဖြစ်လာတော့ကိုလှုပ်ချင်တဲ့အလုပ်ကိုလှုပ်ရတယ်ပတ်စံရှားလို့လည်းပတ်စံညားရရတယ်ကိုလိုချင်တဲ့ဘွယ်လည်းရတယ်ဒီကြားတဲ့ကပဲစိတ်ကမချမ်းသာဘူးမချမ်းသာတော့ဒီတရားတွေကိုလေးတွေဘာလေးတွေရတော့တရားတရားနာနည်းနည်းနည်းတရားထုတ်ဖြစ်သွားတယ်တရားအထုတ်ပြလာတဲ့ခါကျတော့စိတ်ကနည်းနည်းကြည်လင်အေးချမ်းလာတော့ဘယ်ဟာတန်ဖို့ရှိတယ်ဘယ
ตื่นจုံးบ่กองอยู่รอดตูเปียเดมาตะคู่บ่าดากตูรู้มาอินเทอร์เน็ตสรอกตรงรู้ยาคลุกเล่นเล่นละอยู่เนี่ยโหลจินเนี่ยอินฟอร์เมชั่นอกองยาเอนเตอร์เทนเมนต์นี่โหลจินต้องอกองยาเดชั่วเดมากองรู้เลยจ้าอะยังนึกว่าเตียอ้อมตึกกินตรงมาอะสกรีนลงเนี่ยดาตูตรงเนี่ยสกาลงสกรีนลงเลยเซ็นเซอร์ลงเนี่ยไอ้ตัวเนี่ย มกုံตื่นในเฉยๆมกုံတော့ตะแกยะตื่นในปัญญาไปอ่ะตะยาเนี่ยเตียทุบกว่าเฉยกูยะเนาะอะยังตรงอ่ะเฉยไม่อ่ะเออเอาลุญ้าเลยสุดาอ่ะตริเน่เนี่ยเนี่ยดูขึ้นลงมาไม่ลุตื่นน่ะดิอปูดิอะหมายิชั่วลงแล้วจังอลุเนี่ยอะหมายเนี่ยตะแกตรินี่เนี่ยนี่รู้สิแต่เพียงๆแต่เพียงๆอลุเน้ซะบาเลยอ๋อเฉยปูดิอะหมายขึ้นละเลยเออเฉยไม่ชี้กูสุดแล้วล่ะไม่อยากมากอะเฉยอยู่ปุ๊ดเตียทุบไล่ป่ะ เตียอาถุฏฐาจาเลเลอฉิ่งยะเลยพี่ล่ะเนาะอะฉิ่งไม่ရှိဘူးဆိုတာไทม์สแตรปเลยလုံးเสียမရှိဘူးဆိုတာလည်းပဲไทม์สแตรปဖြစ်တယ်เนาะအဲ့ဒီနှစ်ခုစလုံးတွဲအဖြေဟာတတိပဋ္ဌာန်ပဲအဲပြောတာတော့တော်တော်ရှည်သွားပြီเนาะအဲ့တော့မရမကအချိန်ရအောင်ယူပြီးတော့တရားထူကြပါအာ